ني ដ ਾ ਨਾਰਨ ਨੇ 1965 ਉਹ ਨੇ ਦੁਰੋਵਾ ਕੋਸਾ ਦਾ 1383 ਨੇ ਦਰਨ ਜੋ ਲਾਬੇ ਜੋ 9 ਯੇ ਨੇ ਕਰੇ ਨੇ 2022 ਖੋ ਨੇ ਆਟੋਵਾਲਾ 29 ਯੇ ਤੌ ਜਾ ਨੇ ਸਾਨਾ ਸ਼ੁਭ ਕਯਾ ਵਨ ਮਿਓ ਨੇ ਮੰਗਲਾ ਯੇ ਜੀ ਮੰਗਲਾ ਯਮਾ ਚਾਉ ਨਾ ਅਟੋ ਬੋਰਾ ਬਾ ਦਾ ਜਲੇ ਮੰਦਨ ਨੇ ਬੁਸਾ ਦਿਨ ਜਾ ਦਾ ਬੋਰੇ ਬੁਸਾ ਦੇ ਅਬਾਈ 50 ဒေယုဇနာပြေဘုံညင်းစေမာဘုံညင်းစေမာတွေ့ရွေ့ပြေတွေ့ရွေ့ပြေ
Anidaya Anidaya Vazita Vazita Kongha Maga Jadari Kongha Maga Jadari Liyadin Chila Liyadin Chila Tadin Chima Tadin Chima Chengha Minya Jadani Chengha Minya Jadani Gabang Minya Gabang Minya Dhamaya Yue Dhamaya Yue Buddha Paya Buddha Paya Nasu Jana Nasu Jana Kothaya Le Kothaya Le Tadin Che Tadin Che Dwaye Maya Jadari Dwaye Maya Jadani Nyawe Niya Nyawe Niya Buddha Rasu Yebo Uga Aludana Jindila Yen Maya Naya أجمع ما هو هذا مدني سعيدة لدولية شعبين بي موجة نعزة بيا داودي بيغو يو جاو نعزة نغو بيا نبدا نبيا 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 داودي بيا نبدا เดี๋ยวก็ได้แม่นดาวได้อยู่พระฤาษีตัสสาจะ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 
ကိုလေးပါးအတရာပုဂ္ဂိုလ်တလည်းမြားညာနာရှင်များတွေလည်းပွားများပြီဖရာဘုရားတရားတော်ရှင်များလည်းကြီးတော်လည်းပူဇော်တတ်ကြတာလည်းမြားအဲ့ကြတော့ဖရာသာသနာဖရာပွင့်တဲ့အချိန်မှာဒိဋ္ဌိတွေဟာနေထွက်လာတဲ့ခါပူဇော်ကြီးတွေလည်းရောင်းလို့ပဲသူတို့ဟာဒါကိုအရှင်ဘုရားပူဇော်လက်လာပါတယ်နေပါခေါင်းပါလာပါလည်းမရှိ သာမေတ္တာမေဝေယမေဒါစီယအာဒုရမလက်ပူဇော်တာလက်လာပါဖြစ်ရေဥသာတောင်းအကြံစီတောင်းတာပြီးတော့လေဟုတ်ကဲ့အဲ့ဒါမျိုးမှားနေတာမဟုတ်လက်လာပါတောင်းတာအားမြတ်ရပါမလဲဆိုတော့ဘောရလက်ပူဇော်တာကဖြစ်ပွားဘဝရဲ့ဤကြံတောင်းတာပြောတာ ဒါကတော့ရဟန်းဂေါရမသာဖရာလာငါတို့လည်းဖရာပဲရဟန်းဂေါရမဟုတ်တာလူပါဘုရားလည်းလူကောင်းပါလားဒီလိုစောက်ပြောရလက်တောင်ပါဒီသာပစ္စည်းလေးပါပူဇော်တတ်ကြတာမရှိလူစိတ်ကိုရရမှာစီးဝေးတို့တိုင်းနေရတော့ဒီတိုင်းသာဆိုရင်ဒါထမင်းကသေးမယ်ဟုတ်ပါတယ်လို့ပါဘုရားပဲဒီတိုင်းသွားနေထမင်းကသေး ရန်ကောရမကြီးကိုဝိုင်းပြီးတော့လုံးနေစားအရုပ်သူ့ကိုမကောင်းတဲ့ရင်ကြော်စောမဲ့ပြောင်းလုံးပြီးလှလာပါဆိုရအောင်လုံးပါဖြစ်မယ်အဲ့လိုစင်းနေအဲ့မှာစင်းစမာနာလို့ခေါ်တယ်ပရောဟိတ်မတယောက်ကရောက်လာပြီးတော့သူတို့တပည့်ဒီကမှာချောရတယ်သူကမကြီးပြီးမှာပြစ်တဲ့ရူးလာတဲ့ဘင်္ဂလေး အန္တရာဇပြည်တယ်လူလူရဲ့ဝမ်းမှာမဟုတ်နေသမီးတည်းမြချောတဲ့အစင်ကိုဆောင်းတယ်လူမကနဲ့တည်းမြချောသူ့ခန္ဓာဝါဒအကြောင်းတစ်ဖြက်ဖြက်ထွားပြီးတော့ကိုမျိုးနေတယ်လို့ထင်ရအောင်ခန္ဓာဝါဒရဲ့တိတ်ကြီးလင်းဘုရားတို့ရွာတဲ့လက်ကြီးသားအကြောင်းထပ်တာမျိုးသမီးများရှိသလားမရောင်ထွက်လာအောင်ထားနှုတ်ညံ့သိမ်းမွေးမရောင်ထွက်လာဘူးဒါကြီးကြီးတွေနဲ့ပုဂ္ဂိုလ်ဖြစ်သလားမရောင်မကြီးလို့ရသလားဒါ
ဆိုတော့လေရွာသားလေဆိုတော့ရွာထဲကဓမ္မလေးအကုန်သိမှာ
ไม่เอาท่าเลยอาจารย์ท่านน่ะเปล่าเนี่ยหมองเนี่ยตอนเปล่ามีดีก็ยังไม่เปล่าอืมนี่มาซื้อน้ำมาได้ขนาดกูอาจารย์เนี่ยดับแฟบๆทัวร์ไปอยู่นี่ตัวนี้ตายจริงเลยนะตายวันละสูบีตัวอะไรอยู่นะกูคิดว่าชิโร ไอ้เดี๋ยวนี้เนี่ยซื้อเนี่ยซื้อเนี่ยได้ไหมเยอะสักจานจะไปเลยยอมมาเลยเดี๋ยวเดี๋ยวอาจารย์ไปที่เส้นจะมาบาร์บาร์ไปก็สบายงอร์มาอุจิตรมาก่อนเดี๋ยวพี่บอกยังแล้วบุตรจะรับเจ็บยังไงเนี่ยอาจารย์พี่ที่นี่เราไปยังงอร์มาแล้วเราไปเจ็บยังนี่นะอุเบกังดักคู่ว่าเราเดี๋ยวเราช่วยเนี่ยมีเรื่องเดี๋ยวต้องมาดูสิจ้าต้องมาดูตราพิเศษสิ่งแบบนั้นอืมตอนนั้นมีเรื่องที่ตัวอยู่พยานนับเชื่อบาร์เรื่องพิเศษเลยจ้าบ้างน
ဟဲ့လေဘုရားဟန်လာရှိရမလဲ။ဟောသူမြတ်စွာဘုရားပြောလာလဲဘာမှစေစုံနေကြမရှိ။ဩဖရာတောင်မှာပြောခံလာဒီစား။ဒီလိုအောင်မေ။ကိုမဟုတ်ဘူးရည်ကြီး။စေတဘာနာမိကပြောရတယ်ဒိဋ္ဌိမြတ်အရံကိုသွားရရှိခိုးပြုရတ္တိတာလည်းဒိဋ္ဌိကခံပြောပဲနေစား။ဆွေများတို့တပည့်တော်ဘာပြည့်စုံသကားမပြောလာလဲ။ ငါနမရတဲ့။ရံကတော့မှငါတို့ကိုစားမယ်၊တောက်ရမယ်၊လက်လက်ပါခေါင်းပါအောင်လုပ်ပြီးတော့သွားလာနေတယ်။အဲ့မသိဘူးလား။အော်တပည့်တော်မသိလို့ပါပဲ။တပည့်တော်ဘာကူညီပေးရမလဲဒီလို။အေးငါတို့ချမ်းသာရတကယ်လို့ရှိတာဆိုရံကတော့မှကျေးဇူးမဲ့မကောင်းတဲ့ရင်ဖြစ်အောင်တို့ကူညီပေးကြမှာ။ကောင်းပါပြီ။သူပြန်ပြလိုက်။ ဆရာထွေရလေးပါအကျမ်းမပြားကြဒီကိစ္စကလေးရတော့တပြည့်တော်အလွယ်ကလေးပါရှုပ်ကလည်းလာတယ်မျိုးလိုမျိုးတော့သူအမင်းမင်းကြီးချက်ထုံးညလင်ကကြည့်တရတရဘာမခွဲလိမ္မာပါနဲ့သူဖြစ်တယ်အဲဒါထိုးချိန်မှလည်းတောင်းတဲ့ပြည့်လူများမှတရားနာပြည့်စေတုံကြောင်းလည်းမှပြန်လာတဲ့အချင်း ဘုရားရဲ့မြေတွေသောဆင်းစီသောအဝတ်ကိုဝဲရောင်ကညသရာနေရာဝတ်ကိုတော့ဘိုးထင်စားတာသူခလာကသားရလက်ကြည့်လင်းတော့ဇက်တောက်အဲ့ဒါနန္ဒာပန်းပန်းကိုယူပြီးတော့ဇေတုံကျောင်းလိုက်ကိုသွားညနေခင်းညနေခင်းလူတွေကတရားနာပြီးကျောင်းကပြန်လာလူတွေကဘုရားသူကအခုမှကျောင်းလူတွေကဟဲ့စိမ့်စမနာမိုးချုပ်ခန်းဒီမှာညီတယောက်တည်းပဲသွားမှာတော့ မတိချင်သမာနဲ့တော့တော်တော်ကြီးလို့ဘာမှအကျိုးမဆုပါဘူး။အဲ့လိုစကားပြောပြပြအဲ့ဒါဇေတုံကျောင်းတိုင်းနာဒိဋ္ဌိအကျံတစ်ခုမှအဲ။မနဲ့စောစောလူဓာရကမတွေကအဲ့ဒါဆိုဖျားဖူးကိုဖျားပန်းလူကိုဆိုသွားကြ။သွားတဲ့ခါသူကတခါတော့ပြန်လာ။ဇေတုံကျောင်းတိုင်းထက်ကနေလည်းမိုးဘယ်ရှင်ကကျောင်းဝင်တဲ့ဝင်နေတယ်မသိဘူးနော်လောက်ပြန်လာလောက်ပြန်လာ။ကျောင်းဝင်တကားပေါ်နဲ့ထွက်လာဟန်ပြပြပြီးသွားတာ
ဒီကောင်မလေးရနော်ယောက်ျားသားအဖော်လည်းမပေါ်မနမသားချင်းဆောင်းချလည်းမပါပဲနဲ့ဘတ်နဲ့ဟလာမနဲ့စောစောစီစီမြို့ပြင်ကပြောလာရတာတော့လူထုံးဆောင်ကဒီရွယ်တွေကလင်းလူသူလေးပါးနဲ့မအဖော်နဲ့မသွားတဲ့အရွယ်တွေလေအပြိုရွယ်ဟုတ်လားအစစမနာလာရုပ်ရည်လည်းပြည့်စုံသွားတယ်အဲ့ဒါဒီအချိန်ကြီးအချိန်မတော်ကြီးတညာတော့ဘယ်မှာအိတ်ပြန်လာတယ်လဲမသိဘူးညီဘယ်အိတ်ပြန်လာတာတော့တော်တော့ဒီအကျိုးမရှိပါဘူးမသိချင်ပါနဲ့အဲ့လိုပြောပြောတော့နေတယ်ဘလောက်တောင်ကြာတလခွဲခံကြဘာကြုတ်ပြီးမှန်ကြလို့ဆိုတော့ဝါတယ်လည်းလာပြီလို့ဆိုတော့ပြောတော့မိုးလာမတော်လာတော့ရောက်ဒီမှာတော့လည်းအဲ့လိုလုပ်သူကြံပါတလခွဲကြာတော့လူတွေကသိချင်စကပိုးပြင်းထန်တာသူကမပြောလဲပိုးသိချင်တယ်ဟုတ်မလားဒါကမပြောတာကပိုးသိချင်ဟုတ်လားစိတ်မစားအောင်လုပ်တယ်စမ်းပြောစအောင်စပြောတယ်စိတ်မစားတယ်လို့လဲတဲ့ခါကျတော့သိသိမှာပေါ့အစိမ်းမစားဘူးများတော့နောက်ပိုင်းအရလာတော့နရှင်းတဲ့လူတွေမလားကျွန်တော်မဇေတုံအကြောင်းတိုင်းမှာရန်ဂေါ်ရမနဲ့အတူအိတ်လာတာပြောသူစကားကြားတဲ့လူတမန်နဲ့စိတ်မှာဒီအကြောင်းကအမှန်များမှန်နေသလား
ဟောဖရာလည်းလူပဲပါလာနိုင်အောင်လို့ပုရုဇဉ်လည်းတချို့အဲ့လိုတွေးဂျုံမတံမရဖြစ်နောက်တစ်ဖြစ်တစ်ဖြစ်သုံးလေးလလောလာမုံတော်ပြားဆိုတဘူတွေသုံးလေးလဆင်ခဏကွာတော်တုတ်လိုက်မလားတရေခါတဲ့မျိုးလိုမျိုးတွေခန္ဓာကိုယ်အဝတ်တွေအနိစ္စတွေပစိုးကြနေတာရစ်အထက်ထက်ရတာဝတ်တွေနဲ့ပါအကြပါအကြပါဗာမိမိကိုကိုယ်သာအမျိုးသမီးအသွေးထိုးရဲ့အပွားနဲ့မြင်းများသာကိုကိုဝဲရောင်ကရဟန်းတော်မှာဆက်ပြီးကျွတ်မှာကိုယ်ဝန်တော်ရခဲ့ပြီ။တော်တော့ကရောက်မှာမဟုတ်။အဲ့မရှိပါသေးတော့လေကျုပ်ထိုင်နေကျုပ်ကံပေါ့အမ။ပါတော်ရ။ကိုယ်ဝန်တော်ရပြီ။ဘုရားသူတော်ဆိုအရင်တော်ဆိုဆို။ဘုရားမဲ့တဲ့လူတွေကငါတို့အစတော်ထင်သားပဲ။ငါငါဝါသောတန်တရားပေါ့နော်။ဟုတ်တော့တကယ်ဖြစ်ပြီဘုရားအကြည့်ပြုပြကြဘုရားရှင်မလား။ဒီလိုနဲ့ရှစ်လကိုလလုံးနှစင်းသမားတကယ်ကုန်းအရင်မှာပုံဘဲဦးထချမ်းပုံစံတတအခုံးရင်းမှာပိုက်မှာကတ်ချီပြီးတော့တားတယ်လာဖို့မို့ချင်မလားနွားရုံနဲ့ထုနဲ့ဗလာတစီတွေရောင်းနေတယ်လို့အမ်းနေတယ်လို့တူအောင်ဖန်နေညာဒီနာခနာအင်းလေးလပင်မနွမ်းနေပြီပုံစံလို့လည်းခါတယ်ညနေကျန်ကဘုရားဗုဒ္ဓသနာဓမ္မပလင်မှာထိုင်ပြီးညနေကျန်၄နာရီ၅နာရီလောက်နေမှာ၆နာရီဆိုတော့နေဝင်တကားပိတ်ဆောင်းရပြီနော်ပရိသတ်လေးပါဘုရားတရားဟောနေတဲ့အချိန်တွားရပြီပရိသတ်လည်းအောင်ကြီးနော်ဘုရားပါဇဟန်းကြီးသင်္ကာရအေးအေးဆေးအမလေးတရားတွေဟောလိုက်တာနော်လောက်ကြီးပဲလို့ဟန်ကြကျုံမာတော့တော်နဲ့ပြောပါလို့ရတယ်ကိုဝန်ကြီးတကားကားနဲ့ဖြစ်နေရတာဒီမှာကြည့်ပါအောင်မိဘဆိုတာဟုတ်လားမိဘရာဖြစ်လာရင်ပုဂ္ဂိုလ်ဆိုတာကိုသားသမီးကိုစောင့်ရှောက်တယ်ကိုယ်အစောင့်ရှောက်ပြည့်တဲ့နဲ့မဟုတ်ဘူးလားသားဖွာရန်မိဘသားဖွာအိမ်ထောက်ပါစီဦးတော့မိနေကမှသုံးရမယ်ဆနုံးမုံလို့ပါတော့ဟုတ်လားအဲ့ဒါမျိုးဘာမှလည်းမရှာဘူးအမလေးနေနိုင်လိုက်တာတော့ကိုယ်တိုင်မပြုတ်လို့နဲ့နေပါဆိုတော့တော့နားမှာဒီကမှအနာတပိန်လို့ဖြစ်ဖြစ်ကောသလမင်းကြီးပဲဖြစ်ဖြစ်ဝိဒါကကြောင်းအမဖြစ်ဖြစ်ဒီဓမ္မကြီးဒီလည်းရှိနေပြီဘယ်သူခိုင်းခိုင်းပေါ်ကိုမိမအတွက်ခိုင်းတာလဲအမဘုရားအဲ့လိုပြောတယ်ဘယ်သူပြောတာဘယ်သူပြောတာနည်းဇီရောသမနာဘရောဇီရောကြီးတာဟမ်သမနာချောတယ်လေဗျလိုက်မလားသူနဲ့ငရဲပြီလိုက်မလားငရဲပြီပြောလိုက်မလားဘုရားဟမ်ငရဲရောလိုက်မလားကြတာဗောဒါဆရာအဲ့လိုပြောတာဆိုအရမ်းမဟုတ်ဘူးလားအဲ့မှာအဲ့လိုလည်းမပြောဘူးကိုတော်ကြီးကပြောတော့ပြောပြီးတော့ပြည့်တော့ပြစ်ထားတယ်အဲ့လိုပြောတာပြောပါဖို့ပဲတည်တာတဲ့ကိုုံကြတာမဆောင်ချောင်ကိုနဲ့ကပြောတော့ပြောပြီးတော့ရတဲ့ဥစ္စာကြတော့အယူမဆိုင်ဘူးပြစ်ထားတယ်ကိုတော်ကြီးအာမစင်ကိုစားပြီးလာကိုဖြည့်စစ်ဖို့ရန်အားထုတ်တဲ့ပုံကလုံးမျိုးနော်အောက်ကမြေကြီးပေါ်နဲ့မစင်နေကိုင်းငါလာကြီးကိုမစင်နဲ့ပတ်ပြီးတော့အလျောက်ကိုွက်အောင်ညစ်ပအောင်လုပ်မယ်လို့ဆိုဆိုပြောဆိုလို့ဖခင်ဘရိုလာလို့ပြောလို့ရမယ်အမတန်ရုံမှညဉ့်ညံ့တဲ့ခါဖခင်နဲ့လုံးဝမတန်တဲ့ခါတွေဖခင်ဆိုဆိုမင်းမတောက်ဖို့တော့ကောင်းတယ်ဟဲ့ဝေးစီဖခင်အဲ့ဒါမှပဲအဲ့လိုဆိုရင်ဟုတ်တယ်ဖခင်အဲ့ဒါသူကတော့ကဘာပြပါနေနောက်တစ်ခါဒီနဘေးကောင်ကခမ်းတယ်ပေါ့ညစာပြန်ပြိဿ၄ပါးရောကြည်ကြအစွတ်စွဲကဲ့ရစကားပြောဘုရားတရားဟောရင်လည်းခဏရက်လိုက်ဘုရားဘာမှမပြောစိတ်သမာနာတဲ့နမမင်းပြောတာတွေသင်ပြောတာတွေမင်းမို့သင်ပြောတာတွေစကားလည်းတကယ်ဟုတ်တယ်မဟုတ်ဘူးဆိုတာသင်နဲ့ငါသာသိတယ်တခြားလူတွေမသိဘူးဆိုတာတူဆိုစရကတော့ဘာဒီမလဲ။ဖယားနဲ့လူနဲ့ကရကစနေရပဲဒီ။ဒီမှာလည်းရှောက်မပေးဘူး။အမလေးဟုတ်တာပေါ့ယဟန်ကြီး။နှစ်ယောက်ထဲဖြစ်ကြတဲ့ကိစ္စနှစ်ယောက်ထဲပဲဒီမှာပေါ့။ဒါအဲ့လိုပြော။ဖယားဘာထုံးလဲ။သူကလည်းမတရားမင်းရဲ့ပန်တို့ကဗလာကြောက်ဖြာပူနေတော့ချင်းရပြ။တရားမင်းနဲ့ဆင်းကြီးတော့သမနာမင်းမရောက်ဖယားဆွဆွဲလာတယ်ပြတာ။
ဒီเจ้าဘုရားကိုဘိုးဘုရားပြိတ္တလည်းမှာငါစင်စင်အောင်ဖြစ်ရှင်းမယ်ဘုရားအပြည့်မရှိအောင်ဖြစ်ရှင်းမယ်ဆိုပြီးနောက်သားလည်းတို့မြတ်စွာဘုရားတရားဟောရင်ဌာနကိုရအောင်နောက်သားလည်းလည်းကြွငယ်၄ရာအယောင်ဖန်စင်စင်မာနအဖွဲ့ချီတာသစ္စာကျိုးသစ္စာဝင်ကျိုးမြတ်ကိုတရားနဲ့ကပ်ဖြတ်ကြစင်စင်မာနဝိညာဉ်ထာတာဘုကိုလည်းပဲအဘုကိုလည်းအဲ့လေ၄အထက်ကိုလိုက်ပြီးတော့လွှတ်လိုက်တာလေရာဖြ
ကျိုးတဲ့ဒါကျိုးနဲ့လက်ပြကြဆင်းမနာဝင်တော့ဝင်တာထပ်ကိုတန်းလွန်ခံတဲ့ခါကျကျိုးများပြုတ်ကြဆင်းမနာအဲ့ဒါခဏတည်းဒါချက်စီဘာမှမကတ်ချက်တဲ့ခါလာတောင်းစားအပြုတ်ကြလားချေမိုးအယူတွေကျိုးရွာချေပြန်တယ်အဲ့ကြလားအတူကြီးများဘောပါဒီမှာရတော့ဒီကကျွမ်းငယ်ကြောင့်ဆောင်ပြီးဆင်းမနာဖွဲ့ကြတာဆိုကျိုးတွေကိုကြိုက်တယ်လို့ပဲလား တချို့တွေညာပြောတာတခုစီတာစီဘူအဲ့ဒါချက်အာစီဘူမိုးကလည်းကြွက်တွေကတက်သွားပြီတော့တဲ့ဟုတ်လားကြိုက်ပြလိုက်ရယ်ဟုတ်လားအဲ့ဒါကိုပြောဘာဖြစ်လဲဒီလိုဘောတော်ဝိုင်းနဲ့ဘောဦးတို့မေးတာဘောဦးကိုဘောတော်ဝိုင်းကမေးဟဲ့ဘောဦးခင်ဗျားစင်စမာနာအောင်ကားမှာကွာတဲ့အဲ့ဒါ ကျွတ်တရားစင်စမာနာရဲ့ချက်ဘွားလေတက်သွားပြီတော့ပဲလားတယ်ပေါ့လေစာမပြန်ဆင်းတယ်လို့မလာဘူးတဲ့အဲ့ကျွတ်တွေဘယ်ရောက်သွားကျွတ်ဘယ်ရောက်သွားကျွတ်ဆိုတာဘယ်လိုနေရာမိသားတွေကောင်းလဲခေါင်းအဲဘယ်ရောက်သွားဆားလိုက်အဲ့ဒါနော်ဒါတော့ကတိကတ္တအဲ့ဒါအမေဖြစ်တော့ပြီးတော့ပြောတာဟုတ်ဒါကတော့တော့ဒါ အဲ့ဒါလူပရိသတ်လည်းဟဲအရုပ်တမာမနိဖရာဒီလိုဆိုဆိုရတယ်ဆိုပြတာဘာမှမထွေးကြခိုင်းနဲ့ထုကြဟာအဲ့ဒါဘယ်လူတွေတားလဲလို့ပါတော့မလောက်ကြနဲ့မလောက်ကြနဲ့ဖရာရှိကိုအဲ့လိုမျိုးမလောက်ကြနဲ့ဖရာရှိမလောက်ကြနဲ့ဆိုတာဟောဒီကောင်မဖရာရှိမလို့အပြင်ကိုဆွဲခေါ်သားမယ်ဆိုတာလေရှုပ်စိတ်မြန်လက်မြန်ရှိတဲ့လူတွေဖရာကြီးတွေဘုရားဆိုပုံကိုရတရားပို့တော့ကြမှာအရာပို့ကြရတော့ နာကတော့ဒေါသပဲပြီးသားဆိုလို့ဖြစ်နေတယ်သူအဲ့အတွင်းထားဆောက်ကတော့မထောက်နိုင်တော့ခါတည်းသားပြုတ်ကြတယ်ကျိုးရှင်ဘုရားကျိုးအပြင်းကတရုပ်ဆွဲပြီးထုတ်သွားကြအဲ့ဒါမြတ်စွာဘုရားမျက်စိရတဲ့လုံးဖရာရှိမှာပျက်စီးတယ်ဆိုတော့အဲ့ဒီဒုက္ခအောက်လို့ဆိုတာအပြင်ရောက်တဲ့အနေနဲ့တကြိုင်နဲ့မြင်းမျိုးပြီးတော့အရေးကြဘုရားငယ်ရောက်ဆင်းသမာနာ အရှင်လာကုဒေရင်ကိုယ်ရအဲ့ဒါဘုရားမဟုတ်မတန်မဟုတ်တန်တရားဆွဆွဲဟင်းဒီနေ့မှာကြောင်းဟင်းတချို့ကိစ္စလည်းမပြမသိနေတဲ့ကိစ္စတွေပြမလို့ရှိရင်အဲ့လိုကြီးမှဖြစ်တယ်အဲ့ဒါစေသမာနာကမြတ်စွာဘုရားအောင်းအောင်ချင်းစီပါတယ်တခုပါမှာဒါတို့ပြည်စတဲ့ဝင်ကြောင်းခေါနဝါနောက်ပိုင်းမှာတာဖြစ်တယ်။ဘာဆိုပြီးတော့ခေါနဝါနောက်ပိုင်းဝါဆိုလေးလံငါးလားစရာဒါဘုန်းတော်ပြသူတို့ရတဲ့တပေ
ترى دماغي زين بايا دماغي دزام ولا جانا بانو عن عشان هو سندمانا إيدو سنبيان يوجي من الكهيا كون يا مم ما سو سويرة دو أجي جب جسيا ربيو جسيا ربوا سناب جوجا بعوض جاب شجع سوين تو يعني أسيبوا ما تشدا يانو كهيا ولا بيرو باري من بيون نزار ونا يجمع سوابيا دي سندمانا بدل بيون بيون And this is the mana, Kuma, the Abiago, Mom, must just eat a mushika, just see what it is. But other guns in the Mahabruma, say, only we don't have an division, Jamara Mendia in the Pialano. Maybe you're at the Pialano, I may, maybe I can do one, but in the Navy don't lie. Pala, then a Baroma Java, and to tend to them, not on see there. Baroma Javan, need to eat all sin or see the Gradilla. Dia, noon, then wait. Three of them. Nijan, I'm your mobula. Javan, that I buy on him. Mabruma, I mean, I don't know, I'm in the piano. No, Mabruma, I mean, I don't know. I take it to go to Binyade. Piano, I'm better, maybe I didn't never, son. I'm better, you know, I mean, I'm in my day, maybe I didn't. That I, Mabruma, I mean, I'll ask me, I will be your time.
然后这些单身比比他家当家，他碰到个一年年不要白银多啊，他没变好，没变好你。的确难了嘛，强大转的也。他碰到个他家当家呀，你得不要俺多欧美，你别这样，真他妈的去哪里嘛，我那一路吧不，没你那快比他真的嘛，没你那妈都安排。好了没嘛，俺他妈叫啊，不理啊。快到嘛不是？啊，快来嘛不是？没事，不理。没白呀，没没见没见你也吧。我打了马不马没打，也是没不没我，电报上下不一样，给啥娃娃没没两个，俺那啥马家多吧，没没兵子没六百五块。谁不也是啦？一拉多那些的，没拉多那些的，凶多那些的，难多那些的，表露也大，表没呀。俺这俺没得没得呢，没得了人呢呀，没没来呢。俺那马家比着，发现个多，大部分都是奶奶，奶奶比着比较老点哈，阿母也看比着嘛。牛肉的外卖，牛肉比嘛，咱一看点那啥不呢？别那马不着嘛，以前没那看没那没的呀，别那老张我提的哈，牛肉我单子是，虽然那个都得先嘞。别是这要是你没别好，你像我多要比着那没别好，你这边老那马不着嘛，没那就也是没那辣，弄个卤肉。不然你那啥人家一挂嘛，好了。哎，对那鸡，我们对那猪吧嘛了，哎，猪嘞。哎呀，老我多，大包鸡，六六边啥子了？开多少？哎呀，那没必要你个是搞不着，我们了，啊，别木个打着都比较忙嘞，打着都啊没人了都不啥的，没追没追吧。那边呀，老那一些没个，俺没了，俺没了，那么可怕的鬼。这个好像嘛，妈妈鸡这好像，好在哪儿了不？不了不了了，好在了，好在阿爸阿爸，啊俺阿爸嘛好在嘛嘞，好像阿姑鸡好在嘛呀，阿姑嘞阿姑嘞了不了，阿妈鸡好在嘛乖，往里嘞，来来来，哎呀我的，不了了，对不对？没事你走嘛，妈妈走不走？不对，我们好那边，哎呀我的，哎呀我的。也不了，不要让俺的汗毛都没长不了。这里长到了，还爬楼也没动，也不得不了。爬楼也没动，忙了也来。好了，没那开门了，好吧不？都那家伙的话，哎，没叫了，打吧呗。哈哈，好了，再没事，俺没事的了，挨打，大概再来了呢。那现在呢？那没米别靠你了，老公，你这里差不了呢。家伙的，搞那家，我说，啊。对不啦？朋友问不啦？嗯，那一些没工那边呢，交税没那搞呢，他说的难务，好那，没别好你批吧，俺没别好你那个马季也给，哎呀，工资开始的，工资开始的，苗都没得要了，哥哥们爱护哥哥的好，啊，都摘掉没摘到，工你别赔他，下老点好，看完的。哎，那那培养啷个了？没给没培养起，等下的阿妹没事的那么，哎呀，就为阿妹来好办的。哎，对了，没比马的母的，拿到苦阿片了。干嘛办？人家家是都掉了，骗你爸的。你知道吗？但是说白就干嘛办？现在马都干嘛没有？比来在阿楼南岸都来边，俺那跑票几乎都当没事，都没打没压过。这么的路子呢，谁呢？几张没几步步的。俺那没那地俩搞那不过，没别的呢，就没别的，地里没有肉嘛，黏黏的，还没没空。白马比那马没嘞，不要浪俺了，没别的了，冬天等等，要不要？不要浪了，冬天等等。俺妈对吧？不了别的，吃几点？没几点了嘛？都路上那没烟了，谁收着？啊，对吧？下了过来就那撇开要啊，要不路上那没烟了，谁收着了？没俺这个拿不上木准备，大概拿不上那木了，也没来拿那木。但是美女公交这个表有点没有刚撇比大比没了表，别让我心想。看来哎，没别的得宝贝他，就这么来呢。别一来了，哎那边现在怪现在这边别让俺了，他们家木多了，地也有一批比较，那边没别的在工地看我来没他，现没事。
ကိုကြောက်ကတကယ်ညစ်မှာဆိုခမရသားလောက်အရွယ်လေးရှိတဲ့အိစားကိုဒီလိုပြောရတလားဆိုပြီးတော့သူ့အဆက်တကွက်ကျွန်းနေပြောပြီးတော့ဟုတ်တယ်ဒီပြားကြီးလည်းလန့်ပြီးတော့တကယ်လို့မဲ့အရှင်မင်းသားတို့ခမရဖျားကိုထိုးကြောင်းကိုအလင်းလျှောက်လိုက်မှာဆိုငါအသက်ရှိတော့မှာငါအရင်တတ်ခံတယ်ငါအရင်ဥအောင်ပြောမယ်အဲ့လိုကြအစားမစားပဲအဝတ်ညစ်ပတ်တွေဝင်ခန္ဓာကိုယ်မှာတစ်ခါစနှုံးမုံလေးပါစနှုံးမုံနေတော့
بني لا ده هذا أموي كان بدون نادو ده وين لا ماي أنا أبغى يوتر نادو لا باع ينسى لا ماي ما ينسى لا نعمي ما بيدو هم نعمي بيا بيدو هذا لي ملي شو ملي يا مبيعي رو هلا نادو ده ما نيباره دو صا يا وما لي نسا هوا بامي شلا مالك نادو أجيو ตั้วจีละก็มีเบียซิยอดอมีเบียบาผิดนี่ละเมจีละกว่าบ่ไถ่ดาบ่ลั่นดาซิละยาหุล่ะอะนาวมาละชวยดิจีนี่ละญ่บละอี้เมี้ยมะชู้หุล่ะคุมากောက်ว่าดาซีบ่อี้บ่เบลุผิดนี่ละแลมันเนี่ยอี้เลี้ยงจ้างามีเบียกูจะอดอตนาซิยาบ่ยอกาผิดนี่ละโหนั้นเนี่ยมางาบ่สิละซี้ตมะอโจดิเสียวนี่ ชีดาเบกว่าบ่ตู้ขอกันยาได้จ้ะเบลุบ่จำมาผิดนี่เลยเลยเนาะมาจ้าจองซองอภิวุตบ่ฮะซองว่าอเมริกันกองอะคาเดมี่ยะฮึเคยเป็นบายะเดี๋ยวสิอะคาเดมี่สุดยะมันดิล่ะฮะซองว่าอเมริกันบ่มันไม่ผิดบ่เกรออะล่ะช่งๆๆๆนึงงูนี่ล่ะไล่ไปนะตะนาวตะนาวนะคณะโกเลยอ๋อเอ๊ะๆจ้างผ่านแยกอยู่บ่อะตะชั่วถั่วยาได้เปีย เราไปฝ่ายยาล่ะมั้ยใช่อะไรจีนเนี่ยเนี่ยเดี๋ยวเนาะตื้อเราตื้อผู้ใหญ่เราควรจะบ่าล่ะตื้อเราไม่ได้จ้างเอาลงจ้ะมั้ยเราถ้าไม่รู้ไม่ได้จ้างเอาลงมายาเอ้อจีนเนี่ยเนี่ยไม่ได้จ้างล่ะครับแม่บ่ฮู้ล่ะอีล่ะเว้ยเดี๋ยวเนี่ยเลยเอ้าฮู้ล่ะเว้ยเราอยากเลยอ่ะแต่ไม่ได้จ้างเอาลงมั้ยไม่ได้ตัวอะไรอะไรหนูนี่มาบ่เลยคณะกูเล่นแต่งกันแต่งกันตัวหลบล่ะ อ่าตะเกวันนี้เนเน่ละปุ๊บซะမျိုးล่ะนะตุ๊มน่ะญาติน่ะมีอย่างน่ะมีเบี้ยอมูยาญาติได้ไล่ปุ๊บอ่ะนะตะลงมาคาเลยเป็นงอจ้อไปคาคณะกูเล่นเต็งกันเต็งกันเล่าไล่ตุ๊มญาติเล่จ่ะละชุๆๆเนี่ยเล่าไล่ปุ๊บงูเลยบ่เลยบ้ามันพี่มันจะยกฉี่คณะมาพยาล่ะมาบรุมาเมนตาคาละตุ๊ไอ้ห่าบ่ตับอะตีนขอพี่มาคาละอะคู่มาคาละผิดตัวเลยละยอกาอะคู่จะผิดตัวอ่ะล่ะ อาคาก็ไม่มาไม่มายาแต่เป็นเนี่ยปุฏิจันทร์มีเบญ่าบาผิดตาเลยง่ากูเปียวไม่ง่าไม่เปียวบุสุเปียวมะเลยอศีเมียเนี่ยเปียวสุรุเปียวอย่ามาบ่บาลุอดิจันทร์เมียเนี่ยล่ะเลยตอเสร็จเสียก่อนไล่ตะเมียบ่อ่ะมีเบญ่าเสร็จเสียก่อนไล่ตาตะชา กามาบันชินเลี้ยงยาชื่อยาดาမျိုးသမီးတွေကြောက်တော့ကန့်ဆိုးမှမထင်ပါဘူးကြောက်မြင်ကန့်ဆိုးလိုက်တာဘာတွေကန့်ဆိုးတာလဲအဲဆိုရင်ယောက်ျားမားမမတ်ရှိနေချိန်မှာကိုသားမရဘူးသူမှမကျွလုံရဲဘူးမှာလဲအဲ့ဒါပြတာနော်အရင်ပြောသားစရာကိုမိသားစုကိုထိန်းသိမ်းဆောင်ရှားအောင်မကာဝဲရမဝတ္တရားစီတခြားမိမတွေကကျွလုံပြမှာတဲ့ပုဂ္ဂိုလ်ရှိတယ်လို့ပြောကြတယ်ဒါပြန်ကြည့်ဟာ มึงเอลุเปียวอ่ะงาก็ไปยอกจ้ามาปี่ตาอะต้องไม่จ๋าเลยลุลุบ้ากาไก่มาไม่ปี้ดิลุลุนะมึงนั้นเอามาท่าไปดาละอ้าวๆอัจฉันยาดิเนี่ยท่าดาบ้าฮะเบตัวก็มึงโหลาไปแล้วไอ้สัตว์นี่ดูแลไอ้สัตว์อ่าบ่ตัวมึงล่ะไอ้สัตว์สวกันดูเปียวซะมาโอ้งาโหลบะญินตะบ้าเนี่ยมีพยาดอมมา เป็นน่ะบ่าวกูไม่มากูไม่เบียกูมาลงจองมาซ้องๆหน่อยมึงเบ้ผิดมะเลยอะไรกองงาข้องเผ็ดไปตัดอ่ะเลยเบ้ดูตรงบะซุเบี้ยมาตรงอศีเมญีบะซุမျိုးซ้องทาตัวซะเลยชื่อမျိုးซ้องก็တော့งาตาတော့บรุมะเมนตาทาล่ะเบ้อศีเมญีมาตัวอศีเมญีเด้ออะไรกูซ้าทาก็เด้မျိုးตาเด้บรุมะเมนตาจนหมายไอ้ห่าไต่ขั้นลาไปแล้วตะคาเด้ อติณอารมะจำมาเลยฉิตาไม่หลุดป่ะเนี่ยแม่ไม่ใช่ดิงาแม่อมีบากว่ะดิโลจิတော့ไม่หลุดป่ะเนี่ยဆိုပြီးတော့ပြောရဲ့တယ်อติณอารมะတခါတည်းခုတော့တော့ဆိုငါသာဘယင်အဖေမရှိငါဘယင်မှာငါအလိုကိုလိုက်ရမယ်ဆိုပြီးတော့အဲ့ဒါอติณอารมะ
ตัวสวยไปอ่ะถูกท่องปุ๊กแค่ย้ายหน่อยไปแล้วตัวอโลชิได้อกุญปลุ๊กลงไปแล้วตั้วบาดเลยเฮ้ยอะไรดีอ่ะนะตัวโลชิได้กองตัวแต่ก็ได้ทุบพิษขึ้นน่ะว่ะพญาละมาบ้าลงแล้วตู้ดอกไม่จิบยงลงแล้วอ่ะช่ําไม่ใช่ไม่มาอีสิพญาละมาจงลงตู้ดอกไม่ใช่ตู้เพียงมันน่ะค่ะฮะตู้เพียงอืมพญาละมาตู้ดอกไม่จิบตู้ขอไปเอาไปแล้วพญาละมาจงลงตู้ดอกไม่ใช่ อะไรดูบาดดูพี่ชนะมาพี่อะไรตัวชอบแต่ก็ดูพี่สวยชนะอะไรรู้ป่ะเลยไม่ใช่แล้วมาซื้อมาซื้อมาซื้อมาจะมาอยากที่ดาจีสุดอะไรซื้อมาซื้อมาซื้อเงินเราเลยอะไรหรอกอ่ะใส่โซ่บุ๋ยอ่ะมาดาร์เราพี่บาลเลยบ้านไหนกูเอาไม่อยากที่อะไรกูเอาไม่รับชีวิตไม่มาไม่มาอยากของเราไปเลยเดี๋ยวเราใส่โซ่ใส่โซ่อีกอ่ะว่าจะเดินไปรู้ว่าไม่ได้เอาพันยา เนี่ยเราล้วนมุ่งสิ่งที่จะเป็นอะไรเราจะเอเชียไม่นั่นหรอกเอเชียไม่ได้เราได้ไปแล้วเราเบียนสุดแดนนั่นแหละครับพยายามลองกูพังรับยังอยู่ตู้อันนั้นค่ะมาบอกกูได้ยังไงนะพี่เราไปเราตัวอะไรครับพยายามลองเอเชียไม่ได้ดีก็อีสานมีพยายามก็อีสานมีพยายามคงสุดแล้วดีโอ้อันนั้นบอกก็ได้ไม่ใช่ยาวจระงาไม่ใช่ประมาณบาปีมาไม่ใช่แบบงาอันเบียกินเนี่ยบอกกูว่าไปเรื่อยๆ แต่เมื่อรู้แล้วอ๋อพนันพี่ไม่เนี่ยไม่มาสักคราวนายมาสักคราวเพื่อเราเนาะเอเชียมินะมาบริมาณเมนาโกตัดดอกไม่ได้มาบริมาณเมนาแต่เอ็มรันกูจะดีนักเอาหนานะบริลักกันไม่ใช่หรอกดูดันเบี้ยกันได้เยอะตัวดีเรื่องดีละเมื่อสอบดีจะบุกมาเป็นยังได้รู้ไหมจะไม่มาทำพูดเนี่ยเดี๋ยวนี้ทำอยู่แล้วไม่ใช่หรอกดูดันมาเยอะตัวก้าวหนึ่งตัวก้าวหนึ่งเท่าไหร่ เออเรื่องนี้เป็นอะไรเลยครับแต่อันนี้โอเคมาพี่ผู้ไปยังใครนั่นตลอดมาพี่ผู้ดีลุงยูเมน่าอยากบุตรรวยได้กี่สามหมื่นยูจะมึงอารมณ์ตัวบีดอะไรไปยังเสียตัวบีดอะไรอารมณ์ไหวจังมันยังไม่เป็นเสียงโอ้เสียงเมนเดียยูน่าพยายามเสียตัวได้พยายามเสียเราอย่ามาเวสเซมิสิโคจ้ะโอ้เสียงเอเชียเมนเดียดีจ้าจะไปอับดิลันเอเชียเมน เอเชียเมนเนี่ยบลูมามาเดินเรียบบ่บลูมามาพิชไนมาบุเป็นอยู่โลกวันบีดงูจ้ะสุญญ์แต่อันนั้นค่ะมาคิดซ้ำมั้งล่ะที่จะจะไปเอเชียเมนเนี่ยนะบลูมามาไล่ไปบ่พิชเลยมาพิชไนมาบุบลูพิชอะไรรู้แต่ก็มาเรื่องนั้นเลยเขาเองเลยนะไม่ไม่ต้องมีเรื่องจังสีงูบุไปนะพยายามกูจีนอยู่เลยอะไรบ่กูเลยล้างกูจ้ะกูจีอุมาเอามาลีบลูพิชอะไรเลยไม่ได้ อันนั้นบางก็ได้ไม่ใช่เราจะเล่นเสียงไม่ใช่ของเบียดตาจะไม่ใช่มีเลยมีเสียงไม่ใช่ตัวดาบุตรละที่บริมาณไม่ได้เสียงบางอย่างเราไม่เชื่อว่าเสียงไม่ใช่บางอย่างเราทำอะไรงานงานไหนงานไม่เป็นงานไม่เป็นยาดอกมาเชื่อว่าเบียดมาเลยตัวสวรรค์บาบาราตะโคเรียกว่าเบียดชาบิดอะไรดีรำเบียดชาวไทยก็เบียดชาตลาดยาลองเอจิมาเขาไม่รำเบียด ที่เราสวดอะไรบาบาราชอบมาพิจารณาแบบอันนี้สิเราพูดเลยแต่คู่ด่าเรื่องดำบีบารมาบาบีมาไม่ใช่เนี่ยบาบีลูกมาสาบตายมาเลยเอ้ยเจ้าเมียตัวเราเป็นยังไงนายอยู่รึมั้งคนเราจะต้องชอบเราแน่นอนดูเรื่องแบบเชิดามาบุรุมาเนี่ยที่พี่ฮะบุรุมามาเลยเอาแบบพูดดีทางทางหูจูจ้าใครจะไม่ยิ้มนะมุมมาดีนะไปปุ่งนาเดชเลย มีเดี๋ยวมีเดี๋ยวงูจ้าเจ้าจ้าจีดีเป็นยังสิเดี๋ยวบอกกูเลยเนาะมาพี่เดี๋ยวบอกกูเลยอะไรเป็นยังงูอารมณ์มาพี่ผู้วันบีโร่ไม่ยิ่งเศร้ามามาหรอกเพราะฉะนั้นมาบรูมาไม่ได้กังวลกูจะเลี้ยงสิดูว่ายาเดินเนี่ยสินเสริมมาเบี้ยงสองเจ้าเท่าที่มวยนั่นเนี่ยข้างสันทายเดี๋ยวบอกกูเลยที่อยู่นั่นเลยมาบรูมาไม่ได้ก็ไม่มาสักการะยอมบีโร่มาสินเสริมมาสินเสริมมาตั้งเช้าไปเลย ไปยังตลาดซูซานซินยังมีตลาดเลี้ยบบาดเฮ้ยจะเป็นน่าเดาถ้าบาราโดโดดันอันนู้นดูแลนี่ได้บ่ตัวไอ้เดาร์ปั้นในดันดันตามอับบดีวุกี้ยามาราซามยอดมันยี่ไอ้เดาร์ได้มีสู้เอาไม่มีโลดอดูดิบาราโดดูระบายโดดันเบี้ยกูอะไรจะกูรังกูเลยมันยี่ได้บ่โดดได้บ่เนี่ยข้าดินเอาตัวลองส่งตัวอันนู้นอะไรเงี้ยจีอับบดีดีกูแต่มาอับบดีวุกี้ กูเลยมาทำอะไรมาซื้อมาดันดันแล้วพี่เชื่อว่าตัวนี้ได้ยินไม่ดังกูน่าบันไดยี่อันนี้มันบอกอันนั้นมาทายาบูโดดันเลยอ่ะอเมียนะ
ما تايا بودو أما جيدي ونجيدي ألا أشيغو مين ألا بقولي أجيني ناكا سوجا ما هذا مدى ملدغا من ذنب ويدي يا أتا داندا دوبوغو أمسيغا بو جين دان كايا دا بيني نا أتا لاتيا تيبيا أدا قو دانيا دا لوا مي نهونغا جانجا يزدا ميميا لانا وطو بيدي يا بشي بوا دانيا بيلا تو بيدان بيا يوم ميميا لنو شاو تا يوزا أبري وكي دوا دان دان كو بدي كدي يو لكن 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 ရှင်နဲ့လေရောရှင်နဲ့ရောလျင်ဆက်စုပ်ဘွယ်တော့အစာထမင်းကိုကြီးလက်တွေပါစားမြို့တယ်လို့တက္ကန်တက္ကန်ဒုက္ခပြကြမကောင်းမှုဒုစရအမှုမိုက်တွေကိုတော့ဆုနေရောလေအစာထမင်းကိုကြီးလက်တွေကြီးလက်တွေနာမပြောမှပြမှမိတဲ့ပုဂ္ဂိုလ်ကြီးတယ်နော်အဲ့လိုမျိုးရမ်းပြီးတော့ဆုံးပြအမိန်ပေးတဲ့ဘုရင်စရာတဲ့မင်းတရားတခုလည်းမှတ်တော်မှာပါဘုရားမျက်စိကန်းနေတာနဲ့တူတယ် ပြန်ကြလာစူးစမ်းဆင်ကိုယ်တိုင်မြင်ရမှာလို့အရန်သူများကိုမဆုံးပြဘုရင်အမိန့်စရာဥပဒေလိုအာဏာတွေသူများတကယ်နစ်နာပါမလုပ်ရဘူးခုခေတ်ကပတ်စံမင်းအကုန်လုံးတာအာဒန်ဒီယံဒန်ဒရတိဒန်ဒရင်စာအာဒန်ဒီယံအန်တော်ဝဝိသမမတ်ကနာဇာနာလီတမသမယောအကျေးရင်းမြင့်တဲ့ပြည့်စင်မင်းတရားအာဒန်ဒီယံဓမ္မထားတဲ့အပြည့်မသေးပေးတဲ့ပုဂ္ဂိုလ်တို့ဒန်ဒရတိလွဲချော်ချွတ်မအကဲဒန်ထားမိမြင် ဒါနေ့ကတကယ်တန်းထားမိထိုက်တဲ့ပုဂ္ဂိုလ်အတန်တရားဓမ္မထားဘူးငါကဘယင်ဆိုပြီးတော့စိတ်ပင်မာလဲကိုထင်ရပြုလို့လိုက်မယ်ဆိုရင်ကိုကြိုက်တယ်လို့လုပ်မယ်ဆိုရင်ဘယ်လိုဖြစ်တာတော့သူရင်းမြင်းပြီးရှင်မြတ်ဝိသမမတ်ကမညီမညွတ်ခရွတ်ခရွတ်ကြမ်းထော်သောလမ်းကိုပဋိပန္နောအပွားလဲဆင်းရဲဒုက္ခရောက်ရှိရသောအန်တော်ဝဝန္တွင်ကံရဲ့တော်တဲ့ဗျာတမာတမသူစရိုက်စကံညီညွတ်သောလမ်းနဲ့သူစရ
ဒီလိုဇန်မဆုံးဖြတ်တင်ပါဘူးဒါလည်းအကြောင်းတကူနံပါတ်3ကတယ်ဘယ်ရင်မလောက်တင်ရတယ်ငါရိုင်းနဲ့နံပါတ်1ကကိုယ်တိုင်မသိပဲနဲ့အပြည့်မပြည့်ရနံပါတ်နံပါတ်2ကလည်းအဲ့လိုအပြည့်ပေးခဲ့မှဆိုရင်ကန်းနေတာလူမျက်စိကန်းနေတဲ့ပုဂ္ဂိုလ်နံပါတ်3ကဓာမထားတဲ့ပုဂ္ဂိုလ်ဒါနဓာထားတဲ့ပုဂ္ဂိုလ်ဒါမှထားအဲ့လိုလုံနေတဲ့ဘယင်ဟာနော်ညလုံးကန်းနေတဲ့ပုဂ္ဂိုလ်ဟာတွေ့ရလျှောက်သာဆူဆုံးတူးမင်းလက်တူးမင်းကျင်းနဲ့ပြုတ်ကြရင်လက်ကြဂျိုင်းနဲ့ကြရင်လက်ကြရှုံနဲ့ကြရင်ကြဟုတ်လားဂျိုင်းနဲ့ကြရင်ကြငုံနဲ့တိုက်မင်းတိုက်မင်းအဲ့လိုခရော့ခရော့ကိုယူကားရအသွားခက်အလာခက်ဒုက္ခရောက်ရသလိုမာယီမှန်ဤမတိပါဒုစရိုက်ကိုကြကိုစိတ်တို့စီတိုင်းလောက်တဲ့လုံးမယ်ဆိုရင်အပယ်၄ပါးကိုလောက်တတ်ပါသောမြတ်ရောဇာဧတာနိထာနေအနုဒရာနိသဗ္ဗသောအတုဒိဋ္ဌမနုဿတေယသဝေဟောဟရိတုမရဟတိနော်လေးဘယ်မြတ်စွာဘုရားတရားတွေကလောကုလာကိသာမလောကိသာလက်သုံးဝင်တာပဲနော်ပြရပါအကြီးကဲလုံးမယ်ဘုရားတို့နော်နောက်တစ်ချိန်မှာဒါလူထုရထားပါတော့ပညာတွေပါတက်လို့တာအကြီးကဲလူကြီးဖြစ်မယ်ဆိုရင်ခင်ရမလို့ပါဘူးအကြောင်းအရာတစ်ခုကိုထားတယ်အရင်ဥတဲ့လူကတိုင်တဲ့စကားအရင်မယုံပါဘူးပြရတော့ပသိဆရာတို့ကြီးကအဲ့ဒါကိုလည်းလာတိုင်းနေတယ်တစ်ဖက်ကလာတိုင်းအနည်းနဲ့မင်းနဲ့နောက်တစ်ဖက်လာကမ်းမင်းတက်ပြေဘယ်တော့ဖားရုံလဲဟုတ်တယ်လားအဲ့လိုပြောတာအဲ့ဒါနှစ်ဖက်ဆုံးပြီးတော့မမေးတဖက်ကလည်းပိုးပြီးပြောလို့မရဟုတ်လားဒါလည်းဟိုကောင်နေမှမလာသေးတာငါအရင်တဝဲနှစ်မယ်ဆိုပြီးတော့အဲ့ဒါစွပြောနေမှာဆိုတော့မဟုတ်တာဆက်ရောသာဣတံအနုဒ္ဒရာသဗ္ဗသောအဋ္ဌိတမနုဿတေယအတဝေဟောဟရိတုမရတိရောသာအရင်ရင်းမြေတဲ့ပြည့်စုံမင်းဟာဧဒါနဏဓမ္မထာသင်ဓာန်ထာသင်သည်အခွင့်များစွာထိုအကြောင်းအရာတို့ကို၎င်းဓာန်တေသူထာသင်ဓာန်ထာသင်သည်အခွင့်အကြောင်းအရာတို့တော့တပ်ပါသည်တပ်ပါခက်သင်းသောလောဆုံးအတို့လည်းအမှုနိုင်ငံကြီးကြီးအမှုတည်တည်တွေကိုသူတိုက်ချာကောင်းစွာဆင်းရဲညံနဲ့မြင်းအောင်ကြည့်ရမယ်ကတ္တဝါအဲ့လိုကြည့်ပြီးမှအနုဇာတိအမမကတရားဆုံးဖြတ်ရမယ်သာသောပညာထင်းတဲ့ထုဘရင်သားလည်းဝေစင်စစ်ဩဝါဒတမြေအောင်ဆုံးမင်းလောက်ချင်းကအရိဟရတိကျောင်းကျွတ်လျော့ကထိုက်တန်တယ်ဒါနားလည်တာရန်ထားလို့မရဘူးအပြစ်တစ်ခုထင်ရှားအောင်မြင်အောင်စူးစမ်းဆင်ခြင်ပြီးတော့ဆုံးဖြတ်ပြီးတော့အပြစ်တန်ထားတဲ့ပုဂ္ဂိုလ်ထားတုတ်တဲ့ပုဂ္ဂိုလ်လို့အဲ့လိုလုပ်တဲ့ဘယင်မျိုးကသာလည်းမဖြစ်တယ်ဘယင်ဖြစ်တဲ့နဲ့တိုင်းပြည်အုပ်ချုပ်တဲ့ပုဂ္ဂိုလ်ဖြစ်တယ်လို့ပြင်းပြထန်တာအဲ့ဒါဘယင်ကိုရှောက်လာကြ
ซาละมะเยจาเมปานาละชอกนะละปะยินตองมะผิดไถปุละอะลุละนามะละนิกันนะนิกันนะมุรุนาตะกะเอกานะติขีเนวาติขีเนนาอัตตะมหานิทะเปดงตัตตะมาอุปยะมาสะเรยะตอมะญิเตมเวนุลิยตะผัตตะจิญญะเพละกองอะละอาจารย์ผัจิตะผัตตะจิญญะเพละกองมิมิโกโกจี้ซอดาอสุยะจะยารุทานันตระในเมเมขันจิติเซ็งตองกะมะตะนัน အကျင့်ကိုဘယင်းဆိုတာတဲ့ဘယင်းအကျင့်ကိုဒီမှာပြောအများရနှုတ်ညာနေရာကအလျှော့ပေးအဲ့လိုကျင့်လို့လည်းမရဘူးဒါမဲ့လို့အဲ့လိုမလို့အများရကြမ်းကြမ်းတန်းတန်းသူများကြောက်အောင်လောက်အောင်လုပ်ပြီးအုပ်ချုပ်ရတာမျိုးလဲမဟုတ်ဘူးအဲ့လိုမှမတည်ဘူးအများရနှုတ်ညာအများရသဘောကောင်းရင်လည်းမကြောက်တော့ဟုတ်လားကြောက်တဲ့ပုံစံတွေကမကြောက်တော့ အများကြမ်းတန်းရင်လည်းပဲတော်ပြအဲ့ဒါပြည့်စည်ရတဲ့တယ်နော်ဘေးပြည့်ပြီအဲ့အနုကြထုံးတော့ဇာရာဇာတန်းပြောကြမင်းပြလို့ပြအာစရိအာစရိယနှုတ်တန်းလည်းနှုတ်ကြမ်းတန်းလည်းကြမ်းဟုတ်လားညာနဲ့ဆိုရင်ခွဲကြဆက်ပြကျင့်ပြီးတော့ပြလို့ရလိမ့်မယ်ကြမ်းကြမ်းတန်းတန်းမဆင်မကြမလောက်ရဘူးကောနော်ကြမ်းတင်ကြမ်းလူတင်နှုအာရကမင်းသားလေးတို့ကပဲရှင်းနေသလားဟုတ်လားတို့အားကြအောင်သဘောကြအောင်ချစ်အောင်ခံအော
Hello. Tana Alioso. Obja. Ah, no, man. To the back, why? I'm going to go. Hello, why? Bitter, shout ya. Come here, Melia. A magiri, when you did, I didn't be joined by the Piala on the Asian Mina Rudu, Tama, the Bajaba, the Camilo. Many yaga, Bello, my Namato, Madi, make and I bala pizza, Dimia. Baja go, Bruma, and Sora Babaka, Chocolate, Bisha, I think I may be bit on you. The Baba, Logo, Igado, it is a Yamigo, Megiga, Dinaha. But it is a gizada, Bucky, but he wada. The Baba logo, Dina be the Bulu Abonga, Ika Dotti, the ancient major Yenazi like the Pada Yadiza. Well, I'm Mima Bagalamula. Payalan Yabu, the Bavira. The time to be that your one year, my dear, the Dunga Baja. Mammy, we are now at the Yama Machine. Home, I'm over the machine. Ah. But the Naba, ancient men of a Minazia like Jara. อาจารย์ได้อากาศเมย์นี่มีปยาจิตติกาเอกิกางาดาอากูอยากผิดไปตุมันเนี่ยใช่ญณะนี่ไงงามีมาตนาสิมาเออว่าได้ไม่ทันน่ะนะล่ะว่าละญณะไงนี่ชุบไม่ชุบไม่ลงอยู่แล้วนี่โชว์โบลูกก็ญณะไล่จาจิอ่าอีปิจิอกกางาตะมุติญะเมญญาปฏิปัสสะตะมีปยาสกาวตะไล่นาเจนต้องไปโดอ่าว่าจ้ามิโนงามีมานะว่าเดี๋ยวมาไม่ใช่จ้ะ นั่นน่ะเตญญะน่ะไล่จ๋าน่ะมิ้นน่ะสกางาน้าไม่ท่องน้าไม่ท่องด่าโดพ่อเปียติสสาพ่อเปียบรมมาเมนเอาปะปะขี้บะเดซอระบาบากะ6กะมาโหละกุปิชาจาไม่เป็นไรอะละเป็นเมียน่ะเสียละอานอนน่ะไม่ๆๆๆมาบ่ตะต้องชอบเราน่ะตะวุติยะเมียปวยกะดิไม่ได้น่ะจาบะอะละตีฉาซองงูจุจาตะเมียวงูซันนี่ยอเนาะสุญญะตะเป็นเนี่ยพะโยพะยะเปลี่ยนฉางูจ้ะงูจิไล่เมียน่ะดิหลอกมะจาเลยเนี่ยเมนเอาฉอกะมาปิชาเมตามิสินตามิจาเลยเม อ่าตามิตามิจาเลยมั้ยฮะนี่สิจะเนี่ยลงลงชัดชิ้นปิดชามาขึ้นมาตะพะยาลองกันเนี่ยชอบแท้ฉะกันอ่าปิดฉะเลยเนี่ยลองเนี่ยมิตรตาตะโกจองตองซ้องน่ะก็กูเทียนใหญ่มาอุรุมาเมนน่ะเต็มมาจ่องเลยลองเอาไปสกาเปียวไปแล้วพะยาลองก็ถ่ายตองออกกันเนี่ยซี้ไปแล้วพันพันไปตองชิ้นมานกาเมยบะเพียนแท้มาพะยาลองก็ติ๋นนกาเมยละพะยาลองน่ะมาอุรุมาเมนน่ะนกาปีโกอยู่มิมิยะซี้เต็มตะบะก็คั่วไปไปแล้วพะยาลองนกาปีโก ตะเน่บาลุช้างดาวตะเน่ปิรนกาเม็งก็งาลุปิโกตั้วတော့มั้ยเบ้กูตั้วมั้ยเลยหิมนาเอาตั้วไปหาปิรลุโกอะปิโอป้าดิโหล่ะไอ้มะดาอเนเมียเด้อบ่นะอะปิโดดาเลยมะดาเมียบ่ผิดสินเนาะบุสึกกုံตั้วดิไอ้มะเตี่ยวจอมบ่ต้อเลยยกเข้าพะยาลองน่ะก็อยู่ซามิลุยะลุยะหิมนามาถ้าพะยาลองอ่ะยะติยังปะเรกะอะต้องส่องดิพันเซ่เบ้ปิรกาปิเปลี่ยนซะยาลองน่ะมาอุรุมาเมนะหิมนาตะมาวะเนี่ยเตียอะทุ่ง Kadang-kadang ni baru dia, tahu tu dia mila sah. Kadang-kadang baru nanti dia musuh dia ha.
ပြာလောက်ရနေရခါရောက်လာပြီတော့ကျွန်တော်မြင်လိုက်ဖះလောက်ကိုတက်မှာမဟုတ်အိုးမင်းမြားအရှင်ကမဟာဘုရုမမင်းသားမှာအေးဟုတ်တာပေါ့ကွာဘုဒ္ဓလာဖះလောက်မဟာဘုရုမမင်းသားကိုရှေ့ခုနှစ်ရက်သုံးရက်နေဗာရဏသီကိုပြန်သွားတဲ့ခါဘင်းကြီးတောင်းဝဲစားရှင်မင်းမြားရှင်မင်းမြားသားတော့မဟာဘုရုမမင်းသားဟိမောနာရမှာရတူရန်ပြုတ်လို့ဘင်းငါကြောင့်မလေးထိုင်နေရှိတာမဟာဘုရုမမင်းသားရနေ့ရက်သုံးရက်နေပြီးမှခု
ما بعجاه لا تنعاجاه ولا تنعاجاه لا رشودن يدورها في ألعابهم يعني سيكو تنين لا بيع نبيع فأنا مني ميمي شيء جاتك أدينا لو دي سان يدري بيع من الكعبي مني دا سابا أو هم يدري مني مولع في بعه ودي دي لساجي بعه بان دي لساجي بعه أبجدي لساجي بعه ساملا يا يا ها أبجدي ساملا من دوي هو ده من دوي أبجدي أشوله لي هذا ملا تجمع مويل نعم يا بيالا نقول شو ده ميو عا هلا إما ده ندى شوكان ما ده شالا بنا بالو ما ده ده ل أنيكا ده نرجع غامبيري سادو ده ده بادي غيري دوغا ده مين كنا ده تشا نامره بابا نبي ده ده نعم شو ده أنيكا ده لا تاسم يا ده بمانا شيدو غامبيري ساجو ما بويا نل نسا ตุรุดะเรกุ้มหยอดชิงาคินซาละนะกะนารากิกิริดอกะระตะเมสอระปาปันตะอมียะตะอตวายะกะล้นทั่วผู้คะ 6 data tama wa giri danu zo pesa ga hi man bo ga hi dina ha data na ma re data khami ro myan min de ya data tho cha phwe long ga nara 6 the ma tama wa a swan ne khan jan law lon pye zo da giri danu zo taung yin taung wan phit do thun tan de paw wa bi da da na go na ga me de zada phano da go ji da go ne ji za phan sin a da ba pye shi de phi ye ma jan no go แล้วด้านเราก็ปิสัยตองซ่องนั่นเม้นละมาตะพันสัตว์ยขันยกับพี่รอโทตองโทโตบ้านตองโทอาจารย์จารย์จนุด้าเราหาตัตตะโทจောက်พวยนระ6ชั้นมามาเลยอัตตมติสิงแก่บาเลยโทอ่ะพญาหลามาปรุมาเมสิงแก่พี่จ้าขมิรอมีเนี่ยอลงนิดตะบ่เมอมุเลยงาต้าโหนัดดิตะจาดิอ่ะเกยเลยชิดตาปัญญาอันน่ะลุบาละจะไม่มาสกาโหนายุ่หม่ำมาโกจินเตยะเนี่ยเมติเสต้าปู ขมิรมาบาเดขมิรมาโหตนาตีขันเนาะมุบาตองมาตองมาวันชาสกาเปพะยาล่องเนี่ยฉิรอยิ้มมาชิโคไทโหอ่ะพะยาล่องมาชิจะติเยกูเนาะวาอภิเษกแม่ชิเมยลูซะเราโหชะยะตอมะจิท่าดามุบาตินตุโกตีขันมาดีขามานองกามาละมะซุมะซะมะเซมะเจมะลောက်บาเนเฮ้ยเราเตเสดาต้านเปียกูอภะยะยะซีเซนขันมิรมิเซเซปิบามิปิรมุ ခမေတော်ကအတ္တကြီးပါပြီခမေတော်ပြောလဲစိတ်မဆုပါနဲ့အပြစ်တွေတိခံအဲ့လိုပြောလို့လည်းအဲ့ဒီတံပတိနိတ္တာမေရာဇဗုဒ္ဓံတကံကရံရဇံကရံတွေဗရံတွေကဲအရိယကရိတ်သည်ဟာဇဗုဒ္ဓမဟာနွယ်ပါဥသားတော်မှာပြုမှာမင်းသာအဲ့ဒီလာပါတံသစ္စသည်တကံကရံမွေးပါရရကိုယ်ဇာတိနိမ္မာနှုံးလျော်ဗာရဏသီရှင်နှံတော်ပတိနိတ္တာမီထိပြုလက်ဖွင့်ဆောင်မင့်ပြီးတော့အာဒေသစ္စသည်ဗရံကောင်းခြင်းမင်္ဂလာတွေဟောလ
ကျင်းကရတဲ့တိုင်းသူပြည်တိုင်းသားပြည်သူဘိုလ်လူမျိုးနွယ်ကောင်းကျွဲကောင်းကျိုးကျွဲအောင်ဘယ်ပြုနိုင်လိမ့်မလဲသင်သင်ချက်သားတကယ်သူများအကျိုးကိုဆောင်ရတာဆိုရင်ဘယ်ရင်လောက်ပါတဲ့နော်ဒီတော်ကြီးတွေကလည်းငါသားတိုင်းသူပြည်သားတွေရဲ့အကျိုးအများအကျိုးဘယ်ဆောင်နိုင်လိမ့်မလဲဘုရားတော်ကအများအကျိုးသိဆောင်ရတဲ့ပုံပုံမှာမင်းဒီတော်တဲ့နေလို့ဘယ်မင်းရှိရကြတယ်လောက်လို့ရလိမ့်မလဲဟုတ်လားန
dari ya baloi da udara itu tu kita dah ayam pada mi adan. Anda dulu tawan ya berasa kemarana. Jadi jauh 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 aji ke dah minyak aji ke lalu dah selesai. Amnya jauh sahunya mac sahunya na buku di mana ni liat ni ada dia. Kujau siapa sahunya buku mana ni liat. Amnya dokah yang mana ni liat.
Tada Camiro now, the Mu Camiro, Mia, or the Mudina, Mendia, what is the Amamada, the Bolivian, Amyaja, Galido, that is Mata Amam, you mammy them. Tada, Layani, you are doing it over the year, and alone, and you study the Mayaka, Alemia, Tree, and Toddy Yai. Other than Alemia, Tree, and Toddy, the Golden Chana, the Adayata, Egon, the Chilia, Eon Edo. Aham, Baruma, Namada, Dada, and Adan, and Mugo, Padam, Amyaja, Mumadi, Jauja, Lilia, Tree, and Abishana, Mamma, Jodi, Yam, and Nibare. အဲ့ဒါငမရကြကိုမမျိုးမိမှာဆိုလို့ရှိရင်မချက်မြင်လာထွေးပြမထွေးရင်ချက်ပြီးသွားရင်လေရောမလို့အဲ့လိုပဲတဲ့နော်အပြည့်အနာစာများတဲ့ကာမတတိကာမချမ်းသာကိုငမရကြိတ်လို့မျိုးအစာလေးသာမြင်ပြီးတော့နော်အောက်ကကြိတ်ကြီးကိုမမြင်တဲ့ပုံစံလုံးကိုခုကအပြစ်ကိုကြိတ်ကြီးကိုမြင်ပြီအပြစ်ကိုမြင်သွားလို့ဘာဖြစ်တာလဲထွေးပြီးအံပြီးတတိနဲ့နေပါတယ်မလို့ရှင်တော့ပါဘူး အဲ့ဒါနဲ့ဘုရင်ကဆင့်ဝင်စားတာဘာကိုဘယ်လိုပြောတာလဲကိန်တို့တို့ဗလိဒံပြီးကိန်တို့တို့ပြူဟိတာလို့ရတယ်ကိန်တို့တို့ဥပ္ပဒံပြူတံမေအခါကြီးပို့စီတော့တာရတဲ့ကြတွင်းတင်းကြတွေကိန်တို့အဘဲရာကိုဗလိဒံကများချင်းလို့ခေါ်ပါပြူစီပညာမဟုတ်သူတတ်ပွေဆိုလိုတော်မူပါတယ်ကိန်နဲ့ဘယ်ရောက်တာလို့ရတယ်အလျံဤတွေးနေတကွာလို့ဆိုပါတယ်အဲ့တွင်းနေတကွာဟာထွေးပြပြူစီပညာမဟုတ်သူတတ်ပွေဆိုပါတယ
ida sadara obudia yo me ewon tandiya khadiya hla yime de na khami do me aha ma bruma nama do twa lo jano le kama a kama gung daya go bali dan su win hlait dan nga mya chei lo pyo ba de kama wuthu de tara nga mya chei go yo me penya ga da nya pye na ye man dai nit lo myet so ba yi hadiya da samyeda sat di nya ba la la gung tin thwe si den go ta lo ida alaya ni di twe hu le pyo ba sanyan paraita sanyan le ya twe nyat ဘညာ အတိုင်း ရံ ပြော ပါ တယ် စက်တ အာယုံ 5 သိန် စွန့် ပယ် ခြင်း ကို အဲ့ ဒါ တွေ စွန့် ခြင်း ပယ် ခြင်း ကို ထွေး ရန် ထုတ်တယ် လို့ ပြော ခြင်း ပါ တယ် ဖြစ် တော့ မင်းကြီး အမေ ရှင်း လေး ပြော တယ် မြတ် သော မင်းကြီး ဤသို့ ပြော တာ ငါ အဖို့ ရ ဘာ နည်း သိ မဖြစ် နေ ဘာ မှ လို ခြင်း ဆို အကြောင်း မရှိ တော့ ဘူး တေ ခမေတ မင်း ရာ သာရဏ တရား မင်း ညေ တရား မပြည့် ပြား တဲ့ အခရီ 4 ပါး ပယ် ခြင်း မင်း ပြု တော် မူ ခမေတ မင်း တရား လက် အရ သား တော် ကို အချင်း အချင်း သား တော် ရွှေ နန်း တော် ကို လိုက် ခဲ့ ပါ ငါ သား လေး နဲ့ ခွဲ နေ ရ တာ နှစ် တရား နဲ့ ကြာ ပြီ ပေါ့ ဟုတ် လား อ๋อลูกตาซึซูดาซูดาแล้วอำมันมีซาดานองดายาได้คาจาเลยดิโลอามีหม่องมาตะติลึกเกินน่ะคาตรงอ่ะไอ้โลตะวาดิซาปุโรษินแม้กว่าอำมาเบเกินอำมาอำมามันดิอำมันอยากเปลี่ยนหมดไปเยี้ยอาจารย์เจนขอบาแล้วตาတော့เมนตาก็ไปโลมาขอมาแล้วโงจุ้ยมีดันดูอ่ะ กันๆๆตาတော့บลูมาคอมยาละตาတော့เสร็จโดนนี่บาสิโอ้เปลี่ยนลายแล้วดิมุมัดดิมินโนมินนี่เมียเมียงาหลอกตึกชื่ออะไรงาตาတော့น่ะกวยอ่ะบาผิดหลูกวยอ่ะล่ะแลอาเซมินนี่อักกะเมดีมีบยาอ่ะเนี่ยดิไม่ไม่ยกอ่ะไม่พี่รอกวยอ่ะล่ะဖြစ်ပါတယ်အဲ့လိုလျှောက်ကြ တော်လောက်ရုံးမာတဲ့မိမအကြောင်းသိစေရမယ်ဆိုပြတာဆင်မရနာသားတော်ဆိုတာမိဖုရားကိုတိုင်မြို့လဲပြန်ရအောင်တခါတည်းမိဖုရားကိုဖမ်းဒီအပြစ်ဟာငါသားတော်နဲ့မတန်ဘူးနင်းနဲ့တန်နဲ့နေရာနင်းသာသွားပြီတော့ဘယ်ပြစ်စားလဲအမဖရားလာကြတော့စောရပါဘာတော့ခြောက်တယ်ပြစ်စားလိုက်သေရောအမင်းမတူတန်ရတန်ရရောက်သွားခမဲတူဟုတ်ဒီကြတော့ဖမ်းမဲ့လို့မရှိဘူးသေရဖရားလာကြတော့တူတော့ အဲ့ဒါမြတ်စွာဘုရားအဲ့ဒီအရာတော့ဟောပြီးတော့ဇတ်တော်ပေါင်းကြည့်တဲ့အခါစင်္ဇမနာဝိကမာတာဒေဝဒတ္တောသာမေပိတာအာနန္ဒောပန္နိတောနာဂောတာတိဘုဒ္ဓောသာဒေဝရာဇာဘုဒ္ဓောအဟံအာသိအေယွန်ဓာရိထဇာတကံဇန်တို့ထိုကစင်္ဇမနာအဟာယခုစင်္ဇမတို့ကမိဖုရားတဲ့မိတို့တော့မိဖုရားယခုအခါရောက်ပါတော့ဒေဝရာတို့ကခမဲတော်မင်းတရားဘွားတန်ရတယ်အဲ့လိုနော် ဒီဘွားမှာရန်သူဖြစ်တဲ့ပုဂ္ဂိုလ်ဖရာနဲ့ရန်သူဒေဝရာအဲ့ချိန်ကဘာသူဖြစ်ခဲ့ဘူးလဲဖရာရဲ့အဖေဖြစ်ခဲ့ဘူးတဲ့နော်ဟောဖရာလောင်းတော်မင်းသားဟောအဖေဖြစ်ခဲ့ဘူးတဲ့လားဟောကိုနဲ့ကိုမချစ်မနစ်တာတဲ့ပုဂ္ဂိုလ်တွေကိုနဲ့ဒီဘွားလောက်မုန်းနေကြတဲ့ပုဂ္ဂိုလ်တမဟုတ်လားအဖေမတော်ခဲ့ဘူးလို့ပြောမရဘူးတွေ့လားဒီဇာတ်တော်မကြီးဒေဝရာကဘာသူဖြစ်လားဖရာရ
ဟုတ်ကဲ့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 
نعمل لا نعمل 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 هذا ولا فوبيا ما هو ما ترى جدنا ما بيجان أما إذا كان بيجا جدنا ترى ده كوب بس ما بس كان بيجا مودا وارا بيجا دم لون بوا جالس يخان زان من لون نن نيجان دون نشان دا جالن مودا وارا ده ما رو فو دم بيجا مودا مكان مودا ماشي بو لين نبو كوب مكان لو يدا مكان مو ماشي بو سبيرا إيجان دام أدي دا مودا وادي دا زان دون نو ويدنا برا لوكا دا ندي بابا أكاري يان سبيرا دنا تزاي خان نبي نتا دنا تزاي زرا أرا ترى أما دا أني دارا بيجا را ဇလမအနှစ်ထောင်တားရဘာကောင်းလို့ရှမလားဇလနှစ်ခုကြည့်ကောင်းလို့ကြတာဖေကောင်းလို့ချာချာကြတယ်ဘာကောရာတော့မအောင်ချင်တာတဲ့အင်္ဂါတော်သစ္စာတရားတစ်ခုတော့တရားအတိတ္တဇောလောဝစီသစ္စာနော်နှုတ်မင်္ဂလာသစ္စာမရှိတဲ့ပုဂ္ဂိုလ်တွေကျွလွန်ဖောက်ပြတယ်မုဒါဝါဒေသမမန်သကပြောလျော်ဝါပြောကြလက်ရှိတော့ဝိဒိနာပါရလောကတာတမလုံးလောကဟုဘဝမှာဒုက္ခသုံးပါချမ်းသာမြောက်ပျက်ရှားလွန်မြောက်ပြီးဖြစ်နေတော့ ဇာနေနော်လူအပ်ပဲစာတရဝါတို့အဖို့မှာအကာရိယံပါပါချင်းမပြုတ်ဝင်တဲ့ဒုစရံမှုနတ်တိတဇောတဇေမရှိတဲ့ဒါမကောင်းမှမပြုတ်ဝင်တဲ့အမှုတရာမရှိတော့ဘူးအဆုံးသတ်တခါဒီသစ္စာတရားစဟောသောတာပန်စာကြည့်ဖြစ်အဲ့ဒါမြတ်စွာဘုရားစေတနာနာမင်းမရုပ်ရဲ့စွတ်စွဲခံရခြင်းအကြောင်းစေတနာနာအောင်ငါအောင်ခဲ့ငါနေ့အပိုင်း 50ရတော့ရာတော်နိမိတ်တာဝမင်္ဂလင်းသာရောသာမနာဘောတကုဏ္ဏသာတော်ဘာဘောတော်သမေနာအာကဏံဗုဒ္ဓ ानु ဘာဝေနဝိနာသမေနုဓမ္မ ानु ဘာဝေနဝိနာသမေနုသံဃာ ानु ဘာဝေနဝိနာသမေနုရာတော်နိမိတ်တာခြင်းမကောင်းသောအတိုင်းနိမိတ်ဒီ၎င်းဇာဝမင်္ဂလင်းသာခြင်းမကောင်းသောအမင်္ဂလာတိ၎င်းအာကဏံနှစ်သက်ဘွယ်မကောင်းသော ရန်တော်သမင်းသာခြင်းမကောင်းသောအိမ်မှာဆိုသေးတာအတ္တိရှိတဲ့လေသေးဒေတုမကောင်းသောများသောဘုရားနှုတ်ပါဝင်နာမြတ်စွာဘုရားရေတခေါ်ရှင်သောအနုဘောတော်ကြောင့်ဓမ္မာနုဘာဝင်နာတရားတော်ရေတခေါ်ရှင်သောအနုဘောတော်ကြောင့်သံဃာနုဘာဝင်နာသံဃာတော်ဤတခေါ်ရှင်သောအနုဘောတော်ကြောင့်ဝိနာသံဖရာတရားသံဃာကိုအာယံပြုသင်္ချာပူဇော်နာ၍နေကြသောဆင်းရဲတို့တပည့်တော်တို့နှင့်တဝါတော်ဆောင်သောဝိနည်းယသုခိတာဒုခိတာသတ္တဝါတို့